ຊາວໂຊຊຽວຂະເໝນພີ່ນ້ອງເດືອດໜັກດ່າລັດຖະບານຈີນ ຫຼັງຈາກຊື້ເຂົ້າກັບປະເທດໄທເນາະພີ່ນ້ອງ. ດ່າຕ່າງໆນານາ ວິພາກວິຈານວ່າ ທຳໄມໄມ່ຊື້ຂ້າວຂະເໝນເນາະພີ່ນ້ອງ ເພາະ ນະ ປັດຈຸບັນນີ້ຂະເໝນເດືອດຮ້ອນໜັກທຸກຄົນ ຂາຍຂ້າວໄມ່ອອກທຸກຄົນ ໂດນເນາະ ສາວຈີນຕອກໜ້າກັບພີ່ນ້ອງວ່າ ເຖິງກັບໜ້າຫງາຍພີ່ນ້ອງ ຮັບຄວາມຈິງໄມ່ໄດ້ເນາະ. ຫຼັງຈາກທີ່ສາວຈີນອອກມາວ່າເນາະວ່າ ປະເທດຈີນກັບຂະເໝນເປັນແຄ່ປະເທດໃກ້ກັນ ໄມ່ໄດ້ເປັນປະເທດພີ່ນ້ອງກັນເນາະພີ່ນ້ອງ ຕ່າງຈາກປະເທດໄທເປັນປະເທດທີ່ບ້ານພີ່ເມືອງນ້ອງ ປຽບສະເໝືອນຄອບຄົວດຽວກັນເນາະພີ່ນ້ອງ. ງານນີ້ເນາະ ຂະເໝນຮັບໄປແບບຈັງໆເນາະພີ່ນ້ອງ ແລະທີ່ສຳຄັນເນາະ ປະເທດໄທໄດ້ຮັບໂອກາດ ໄດ້ຮັບການເຊັນສັນຍາການຊື້ຂ້າວກັບປະເທດຈີນເນາະພີ່ນ້ອງ ຈຳນວນ 500,000 ຕັນ ຊຶ່ງປະເທດໄທກໍຊັບພອດປະເທດຈີນມາໂດຍຕະຫຼອດ ຢ່າງເຊັ່ນເນາະ ເຮືອດຳນ້ຳຂອງປະເທດໄທທີ່ໄດ້ຈັດຊື້ກັບປະເທດຈີນເນາະພີ່ນ້ອງ ຊຶ່ງມັນເປັນການສ້າງພັນທະມິດທຸກຄົນ ໃນດ້ານການຊື້ຂາຍ ໃນດ້ານການທຳທຸລະກິດ. ນີ້ແຫຼະທຸກຄົນ ທຳໃຫ້ເນາະ ຂະເໝນດີ້ນຮັບຄວາມຈິງໄມ່ໄດ້ ເມື່ອສາວຈີນອອກມາຕອກໜ້າ ທຸກຄົນເຖິງກັບພູດໄມ່ອອກເນາະ. ມາດູມາຊົມຄລິບວິດີໂອດ້ວຍກັນວ່າຈະເປັນຍັງໄງເນາະ. ສະບາຍດີ ສະບາຍດີເດີຈ້າ ພີ່ໆ FC ທາງຝັ່ງໄທ ແລະກະຝັ່ງລາວນຳເດີຈ້າພີ່ນ້ອງ. ມື້ນີ້ມາພົບມາພໍ້ກັນອີກແລ້ວເນາະ. ເຊິ່ງເລື່ອງລາວມື້ນີ້ເນາະທຸກຄົນ ນ້ອງລັດໄປເຫັນຄລິບເນາະ ທີ່ຊາວໂຊຊຽວທຸກຄົນລຸມດ່າເນາະ ລັດຖະບານຈີນ ຫຼັງຈາກປະເທດໄທເນາະ ເຊັນສັນຍາການຂາຍເຂົ້າໃຫ້ກັບປະເທດຈີນເປັນທາງການທຸກຄົນ ຈຳນວນ 500,000 ຕັນ. ປາດ ພີ່ນ້ອງ ບໍ່ທຳມະດາເນາະ ຄືບອກໄດ້ເລີຍວ່າມະຫາສານ. ນີ້ແຫຼະທີ່ມາເນາະ ທີ່ເຮັດໃຫ້ເນາະ ຊາວໂຊຊຽວຂອງກຳປູເຈຍບໍ່ພໍໃຈປະເທດຈີນພີ່ນ້ອງ ລັດຖະບານຈີນເນາະ ອອກມາດ່າທຸກຄົນວ່າເປັນຫຍັງບໍ່ຊ່ອຍເຫຼືອເນາະ ຄົນກຳປູເຈຍ ເພາະວ່າຊາວນາ ຊາວກະເສດຕະກອນຂອງກຳປູເຈຍເນາະພີ່ນ້ອງ ນະປັດຈຸບັນນີ້ລຳບາກໜັກພີ່ນ້ອງ ເຂົ້າກະຂາຍບໍ່ອອກ ເປັນຫຍັງຕ້ອງໄປຊື້ເຂົ້າຊ່ອຍປະເທດໄທ ທັງທີ່ເນາະ ທາງຝ່າຍກຳປູເຈຍເນາະທຸກຄົນອອກມາໂຕ້ເນາະ ທັງທີ່ວ່າເນາະ ເປັນປະເທດໃກ້ຄຽງກັນ ທຸກຄົນ ເປັນປະເທດທີ່ເພິ່ງພາອາໄສກັນເນາະພີ່ນ້ອງ ເປັນບ້ານພີ່ເມືອງນ້ອງ ເປັນປະເທດທີ່ໃກ້ຄຽງ ແຕ່ເປັນຫຍັງຄືບໍ່ຊ່ອຍເນາະ ຈຶ່ງເຮັດໃຫ້ເກີດເຫດການມີການດ່າເນາະ ລັດຖະບານຈີນແບບເປັນໄວຣັລໃນຕອນນີ້ເນາະພີ່ນ້ອງ ແລະ ສາວຈີນກະບໍ່ລໍຊ້າທຸກຄົນ ອອກມາຊັດເດືອດເນາະພີ່ນ້ອງ. ຫຼັງຈາກທີ່ຄົນຂະເໝນເນາະ ມາດ່າລັດຖະບານຈີນເນາະທຸກຄົນ ຕ່າງໆນານາເນາະ ມາເບິ່ງມາຊົມຄລິບນຳກັນວ່າຈະເປັນແບບໃດເນາະພີ່ນ້ອງ. 用的也是用泰国的东西的，吃的也是吃泰国的食物，会讲泰语的，生病了也来到泰国医疗，工作的也来到泰国打工，结果是讨厌的泰国，我真的搞不懂你们的逻辑。 ล่าสุดครับทุกคน โซเชียลเขมรไม่พอใจ หลังจีนประกาศลั่น ไทยกับจีนเป็นครอบครัวเดียวกัน แต่เขมรเป็นได้แค่เพื่อน น้อยใจที่จีนสั่งซื้อข้าวไทย 500,000 ตันครับทุกคน ขายเรือดำน้ำให้ไทย ในขณะที่ชาวนาจีนตอนนี้ราคาข้าวตกต่ำอย่างหนักเลยนะครับทุกคน จีนกลับไม่เหลียวแลช่วยเหลือ ใครมีความคิดเห็นยังไง คอมเมนต์เข้ามาด่วน แล้วก็อย่าลืมติดตามสถานการณ์ด้วยนะครับทุกคน ໂຫ ເປັນໃດແລະ ເຈັບບໍ່ເນາະ ຫຼັງຈາກທີ່ສາວຈີນເນາະ ອອກມາຕອກໜ້າຈັງໆເນາະທຸກຄົນ ເຖິງກັບເວົ້າບໍ່ອອກເລີຍທຸກຄົນ. ເພາະວ່າຫຍັງ ເພາະວ່າປະເທດຈີນກະຊ່ອຍເຫຼືອທຸກຢ່າງທຸກຄົນ ບໍ່ວ່າຈະເປັນເນາະ ສະໜາມບິນເຕໂຊຂອງຝ່າຍຕົງຂ້າມ ຂອງຝັ່ງກຳປູເຈຍນີ້ກະໄປກູ້ເງິນຂອງປະເທດຈີນມາສ້າງເນາະພີ່ນ້ອງ ແລະຍັງປາກດີປາກເກັ່ງທຸກຄົນ. ນີ້ແຫຼະທຸກຄົນ ທີ່ມາຂອງຄຳວ່າບໍ່ໂງ່ຈິງບໍ່ໃຊ່ປະເທດນີ້ເນາະພີ່ນ້ອງ. ຄືບອກໄດ້ເລີຍວ່າ ສິ່ງທີ່ເຂົາເວົ້າມາເນາະທຸກຄົນ ຕ່າງໆນານາ ວິພາກວິຈານເນາະ ສິ່ງສຳຄັນກໍຄືປະເທດໄທເປັນປະເທດທີ່ເປັນພັນທະມິດກັບປະເທດຈີນເນາະ ຫຼາຍໆຢ່າງ ບໍ່ວ່າຈະເປັນດ້ານທຸລະກິດເນາະພີ່ນ້ອງ ລະຫວ່າງປະເທດເນາະ ກໍຄືບອກໄດ້ເລີຍວ່າສິ່ງທີ່ຄົນໄທໄດ້ຮັບຈາກປະເທດຈີນກໍຄືສິ່ງທີ່ຄົນໄທສ້າງເນາະທຸກຄົນ ພັນທະມິດທີ່ແທ້ຈິງເນາະພີ່ນ້ອງ. ປະເທດໄທບໍ່ເຄີຍເອົາລັດເອົາປຽບໃຜເນາະພີ່ນ້ອງ. ນີ້ແຫຼະທີ່ເຮັດໃຫ້ເນາະ ລັດຖະບານຈີນເນາະ ມີຄວາມເຊື່ອຖືກັບປະເທດໄທທຸກຄົນ ແລະ ໃຫ້ຄວາມຊ່ອຍເຫຼືອກັນຕະຫຼອດເນາະພີ່ນ້ອງ. ກໍຄືນີ້ແຫຼະເນາະພີ່ນ້ອງ ທີ່ປະເທດຈີນເພິ່ນເຊັນສັນຍາເຮັດໃຫ້ເນາະ ຝ່າຍຕົງຂ້າມທຸກຄົນບໍ່ພໍໃຈໜັກເນາະ. ຖາມວ່າປະເທດຈີນເຂົາຈະງໍບໍ່? ບໍ່ງໍແນ່ນອນທຸກຄົນ. ເພາະວ່າຫຍັງ? ເພາະວ່າສ່ວນຫຼາຍເນາະ ຄົນຈີນເຂົາຊ່ອຍເຫຼືອປະເທດນີ້ຫຼາຍຢ່າງ ບໍ່ວ່າຈະເປັນທຶນຕ່າງໆເນາະ ໃນດ້ານອາວຸດເນາະພີ່ນ້ອງ. ພໍຄົນໄທເນາະທຸກຄົນ ໄດ້ຮັບໂອກາດເຖິງກັບຮັບບໍ່ໄດ້ທຸກຄົນ ດີ້ນເນາະ. ເພາະວ່າ ນະປັດຈຸບັນນີ້ຊາວໄຮ່ຊາວນາຂອງກຳປູເຈຍນີ້ກະເດືອດຮ້ອນກັນເປັນແຖວໆເນາະພີ່ນ້ອງ. ຄ່າເຂົ້າກະລາຄາ 2-3 ບາດທຸກຄົນ 2-3 ບາດກະຍັງມີຄົນກັກລາຄາ ກະຍັງບໍ່ມີໃຜຊື້ນະທຸກຄົນ. ອັນນີ້ແຫຼະເນາະ ເວນກຳນຳສອນເນາະພີ່ນ້ອງ. ສຸດທ້າຍນີ້ກະອອກມາເວົ້າໃຫ້ຜູ້ນັ້ນຜູ້ນີ້ວ່າບໍ່ມີຄວາມສົງສານ ບໍ່ມີມະນຸດສະຍະທຳເນາະພີ່ນ້ອງ ບໍ່ຊ່ອຍເຫຼືອທຸກຄົນ. ເຮີ້ຍ ທຸກຄົນ ບໍ່ແມ່ນວ່າຊິຫວັງແຕ່ໃຫ້ຄົນອື່ນຊ່ອຍເຫຼືອ ທຸກຄົນຫັດຊ່ວຍເຫຼືອຕົວເອງບ້າງເນາະພີ່ນ້ອງ. ຖ້າຈະໂທດກໍຕ້ອງໂທດຜູ້ນຳເດີ ບໍ່ຕ້ອງໂທດຄົນອື່ນເນາະພີ່ນ້ອງ. ກໍຄືປະເທດໄທເພິ່ນໂຊກດີ ມີຜູ້ນຳທີ່ດີເນາະ. ລວມໆແລ້ວກໍຄືປະເທດໄທເພິ່ນມີໃນຫຼວງພະມະຫາກະສັດທີ່ດີເນາະ ນຳສູ່ປະຊາຊົນກ້າວສູ່ຄວາມຈະເລີນທຸກຄົນ. ນີ້ແຫຼະເນາະ ປະເທດໄທເພິ່ນ ເວົ້າຫຼັກໆເລີຍກໍຄືມັນສະໝອງຂອງເພິ່ນນະດີທຸກຄົນ ໃນດ້ານການສຶກສາ ໃນດ້ານການຮ່ວມມືກັບຫຼາຍໆປະເທດ ເປັນພັນທະມິດເນາະ ສ້າງປອງດອງ ບໍ່ແມ່ນວ່າສ້າງແຕ່ສັດຕູຄືປະເທດເຈົ້າເນາະພີ່ນ້ອງ. ເອົາລະເນາະທຸກຄົນ ສຳລັບຄລິບນີ້ນ້ອງລັດຂອບຄຸນຂອບໃຈພໍ່ແມ່ພີ່ນ້ອງເດີ ຈ້າ ທີ່ເຂົ້າມາຮັບຊົມຄລິບນ້ອງລັດເນາະ. ຝາກພີ່ໆ FC ກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີຈ້າ. ສຳລັບຄລິບນີ້ຂໍຕົວລາໄປກ່ອນ.